ပါရှင်မြမ OND Channel ကနေပြီးတော့ကြိုဆိုပါရစေအခုတခါတင်ဆက်ပေးခြင်းနဲ့ဇလန်းလေးကတော့စာရေးဆရာလင်းတင်စာရေးသားထားတယ်တေစာခင်လွန်းနဲ့သွေးရောင်လွန်းနဲ့လာပညာဆိုတဲ့ဂမ်မီယာဇလန်းလေးဖြစ်ပါရရှင်ဇလန်းလေးမစသေးခင်မှာထုံးစံအတိုင်းပဲကျမတို့ရဲ့ Channel လေးကို Subscribe လေးအရင်ဆုံးလုပ်ထားပေးခဲ့ပါဦးရှင်ဟုတ်ကဲ့ဇလန်းလေးကိုအခုပဲစတင်လိုက်ပါပြီရှင်တေစာလည်းကိုအောင်ပါတို့ရွာမှာပြန်လာပြီးတော့ခင်လွန်းနဲ့အတူပြင်ဆင်စရာရှိတာတွေကိုပြင်ဆင်နေကြပါတယ်ဒီလိုနဲ့လာပညာရောက်ဖို့တရက်တာလို့ရတယ်တေစာကခင်လွန်းသူတို့ကမားရများတယ်တတိထားမှရမယ်ပြီးတော့မင်းကတနေရရာကနေပြီးတော့ပဲစောင့်ကြည့်လူလုံးမပြနဲ့နားလေလားဟုတ်နားလေပါပြီအကိုသူတို့ကဘာလို့အကိုကိုရန်ညှိုးဖွဲ့ရတယ်သူတို့အလုပ်ကိုဝင်းနှောက်ရှက်တာထက်ငါ့ကိုတန်နာရင်ငါပညာဘူးကိုသူတို့ရမှာမို့ပေါ့အဲ့ဒါကြောင့်အပြုစင်ခုနှစ်ရောင်းရနှလုံးသားနဲ့ပညာစင်မြင့်မှုမလုပ်တော့တာငါ့ဟိုနာရီငါအစွမ်းကြီးရအလွယ်တကူရပြီလေ။အော်ဒါဆိုရင်သူတို့ကတေရွေးလာထူတာပေါ့နော်။သူတို့နဲ့ခင်လွန်ပြန်မှုတယ်သူတို့ပညာအရန်နေတယ်ခင်လွန်အသာလေးနိုင်တယ်။ဟုတ်လားအဲ့ဒါကထားပါတော့အခုငါပညာကိုသူတို့မမြင်နိုင်လို့ငါ့ကိုတတ်ချင်နေတာ။ပြီးတော့သူတို့ကလူလောကမှာနေလေအကျိုးမရှိဘူးလူတွေအတွက်အကျိုးရောက်စေရဲ့။အဲ့ဒါကြောင့်သူတို့ကိုတတ်ဖို့အထက်ကအမိန့်ချပေးထားပြီ။အထက်ကဟုတ်လားဘလို့လဲအကိုငါတို့ရဲ့အောင်လန်အဖွဲ့ရဲ့အမြင့်ဆုံးသူပေါ့သူဟာတက်ဖို့ငါ့ကိုတောင်းဝေပေးထားပြီ။အော်ဒါဆိုအကိုကလည်းအဲ့ဒီလိုလိုဖြစ်လာနိုင်တာပေါ့နော်။ဒါကငါဝါသနာမပါလို့ပါ။ငါခြေဦးတက်ရသွားနေရတာကိုသဘောကျရဲ့လေ။သူ့ကိုလည်းငါပဲအဲ့ဒီနေရာပို့ပေးထားတာငါမလုပ်ချင်လို့။ဒါဆိုသူကအကိုလာမစွမ်းဘူးပေါ့နော်။သူ့ပညာကလည်းထက်ပါတယ်။သူဟာပညာနဲ့လူရီကိုကဲရတာသဘောကျတယ်။အဲ့ဒါကြောင့်ငါတို့အဖွဲ့ကလူတွေကိုအကြောင်းမဲ့မပြူစားဘူးပညာနဲ့ကူညီတယ်ဒါပေမဲ့ပညာအနေအမြင့်ထက်ယာရုနီယာကြောင့်လေးစားမှုတော့ရှိရတာပေါ့လေခင်လွန်းနားလိုက်ပါပြီအကိုတို့ကအဖြူအောင်လန်းနေပေါ့နော်ဒီလိုပဲပြောရမှာပေါ့မနေ့ပြန်ကြရင်ငါတို့အတွက်ပညာတွေထပ်မြင့်ရအောင်မှာပေါ့လေဒါပေါ့အကူရဲ့သူတို့ကပညာလာလှူမှတော့လက်ခံပေးလိုက်ရတာပေါ့ဟုတ်တာပေါ့ဒါဆိုလဲသူတို့ပညာဘူးနဲ့ခင်လွန်းပညာအဆင့်ဆက်တက်လို့ရတာပေါ့နော်ဒါပေါ့ပညာအဆင့်ဆက်တက်ဖို့အခွင့်အရေးပေးလာတာပဲဆက်တက်ရတာပေါ့အဲဒီလိုပြောလိုက်ကြပြီးတော့မနှက်ပြန်ကိုအချိန်ပြောင်းကရောက်ချင်နေမိကြတယ်နောက်တနေ့ရောက်တော့တေစားနဲ့ခင်လွန်းလေလူဝဲတာတွေကိုယူပြီးတော့ကိုအောင်ဘားတို့ရွာကိုထွက်လာခဲ့လေတယ်ကိုအောင်ဘားတို့ရွာနာမည်ကကုံးမှုရွာတဲ့တေစားတို့လည်းကုံးမှုရွာအဝင်ရောက်တော့ရွာဆောင်တဲ့ကရွာစည်းကိုပိတ်ကတေစားတို့ကိုရက်စံတင်းတို့ဒီရွာအတွင်ဝင်ခွင့်မရှိဘူးအဲရီလိုပြောလျာစိတ်ဆက်တဲ့ခင်လွန်းကအရှိကိုလှမ်းလိုက်ရာတေစာကစိတ်ထိတ်ဆန်းခင်လွန်း "तू आ तू အလုပ်သူလုပ်တာပဲစိတ်လိုက်မမမလုပ်နဲ့ဟွန်းအကိုတားထားလို့နော်မဟုတ်ရင်ရွာဆောင်နဲ့နှက်သက်ကျွေးပြီးသားမှတ်အဲရီလိုပြောလိုက်ရာရွာဆောင်နဲ့မျက်နှာပြက်သွားပါတယ်တေစာကရွာဆောင်နဲ့ကိုဒီမှာရွာဆောင်နဲ့တင်ဒီရွာအခုမှစောင့်ကြရတာတင်နေဟုတ်တယ်ကျွန်ုပ်ကဒီရွာကိုစောင့်ရှောက်ဖို့အသေးရောက်လာတဲ့သူပဲဒါဆိုလဲတင်မသိသေးတာကြောက်ပြောအောင်မေးဒီရွာကအပြိုစေခုနှစ်ရောင်းရဲ့နှလုံးသားနဲ့ပညာစင်တက်မှန်အောင်နှန်းစရာတွေကိုကျုပ်တို့တုတ်တင်မူလာတာဒါဟုတ်တင်မသိဘူးလားဒါဆိုလဲအဲ့ဒါအထက်လန်းစရာတွေလောက်ရမယ့်အလုပ်ပဲတင်းတို့နဲ့မဆိုင်ဘူးတင်းတို့အချင်းချင်းတက်ခိုက်ကြရင်ရွာနာလိုက်မယ်တင်းတို့ဝင်ခွင့်မပေးနိုင်ဘူးဒါပဲအဲ့ဒီလိုပြောလိုက်ရာခင်လွန်းကစိတ်ဆက်သူပြီးပြီးရွာဆောင်တဲ့ကိုဆက်နဲ့ဖမ်းချုပ်ထားလိုက်တယ်ရွာဆောင်တဲ့လည်းပညာအစင်မြင်လာတဲ့ခင်လွန်းရဲ့ဆက်တွေကိုယုံမရပဲဖြစ်နေပါတယ်ခင်လွန်းကငါတို့အလောက်မပြီးမချင်းစက်ကြိုးမပြက်စေရဒီအတိုင်းချုပ်ထားခံရစေအဲ့ဒီလိုဆိုပြီးဖနောက်နဲ့ပေါက်ခဲ့ပါတယ်ကျွားဆောင်တဲ့ရဲ့ပက်ပက်လေးမှာဓာတ်ကင်လန်ကင်နဲ့ဆိုးရဝင်းရံပြီးတော့အဆောက်ထားခဲ့လေရဲ့အဲ့ဒီနောက်တော့ရွာလေးကိုဝင်ကကိုအောင်ပါတို့အိမ်မှာတနေကုန်နားပြီးတော့နားတကောင်ရောက်တော့ရွာပြင်ထွက်လာခဲ့ကြပါတယ်တေစာကမှားထားလို့ခင်လွန်းကတေစာနဲ့ခဝေးဝေးမှလိုက်ခဲ့ပြီးတော့ရွာပြင်စကြက်နားရှိသစ်ပင်ထိန်မှာမတက်ရက်နေရဲ့တေစာကတစ်ဖက်မှာအောင်းနှန်းစရာတွေကိုခမ ्या ကဘာတူလဲဘာအတွက်ကြောင့်ရွာလေးကမင်းမပြိုရီရဲ့နှလုံးသားကိုလိုချင်ရလဲဟာဟာမင်းမင်းမတော့ပြောပြရတာပေါ့လေငါတို့ကမင်းမပြိုသွေးနဲ့နှလုံးကိုအစီရင်လုပ်ပြီးတော့စားမှာကွာဒါဆိုရင်ငါတို့ပညာပို့ပြီးတော့ထပ်ပြီးပေါ့ခမ ्या တို့ကြံစီတွေကိုကျုပ်ကိုပြောပြပါအောင်ဘာတွေလဲသိချင်လို့ငါတို့ကဒီနေ့တဝိုက်မှာပြိုင်ပန်းမရှိတဲ့ဆရာတစုဖြစ်ချင်တာအဲဒီတော့ငါတို့အလုပ်ကိုမင်းဝင်မရှုံခဲ့တဲ့ဦးဒါကတော့ခမ ्या တို့အကြီးကြီးလမ်းလွှဲနေရပဲကို့အမြင့်ရောက်ဖို့အတွက်တပတ်လူကိုချနှင်းနေဆိုတာလုံးဝမတည့်ရဘူးဟာတရားလာဟောနေပါလားမင်းတရားဟောရမယ့်သူမဟုတ်ဘူးနော်ဒါဆိုလဲခမ ्या တို့သဘောပါအသက်မသေးခြင်းတော့နောက်ပြန်လှည့်သွားလိုက်ဒါဆိုလဲငါတို့ကိုတားကြည့်လေ
Mẹt yên nhà bà lao tật ngà rô mì mà hộp bù, ná lên là cao lì. Kê, a cụ khám nhà rô sáng dân lô sáng lô yà bì. Khá lê quá điều làm lâu nè nó, bì nè. A bèo chì là bà la, cho ngà yà mì sà xin. Tà phà mà kháng sàng phía tù gà, mì sà xin nè bì bà rè. Tê ra lè thô mì lông gò chì bì yò. Bè xô lù lè hà, châu yà mì sà xin gò lè chì là ông lì. A rì lù xù gà, bù yè chì mà rè mì sà xin nè bì lì yà, wò xù rè tà nè tù. Mì lông nà lô tà mì bì yò, bà quê tò bà rè. แค่นั้นเลยตัวเป็นหมอมาเดี๋ยวจะน้าพ่อมาดูแลทุกคนอย่างนี้ล่ะสนิทยิ่งทำอะไรไปเลยเสียอีกเจ้าก็ที่ตัวบีแกบ้าเสียสก้ามาส่งเงินเลยจะไปอ่ะที่ส่งตัวมาเลยที่จะก็ทุลุเรโก้ชาวจารีพี่บีไม่มาเล่าเรื่องมาเชื่อฟังละเจ้าใจเลยบ้างจ้าสุเลงอายสักกูกาซันเอ้ยลูกสาวนิวายเอาแสดงที่อยู่ทบีอ่ะที่จะสิ่งก็จงบุรีเอ้ที่จะก็ทุเสดงกูแล้วเนี่ย อาบ้าบ้าใจชาเลยยาแสดงโจมีอ่ะทุลุอันน่ากูสู้ตัวมาเลยเอรีน้องมารอไงเอ็ปยังสู้สักกูแค่ไหนเอาแค่ไหนเอรีลูกสาวก็นี่เห็นนี่เรื่องเนี่ยที่จะสิ่งกูจริงเลยที่จะก็รับจะพันเอกทับอยู่จะพันมาอินเจอกูกันทับมาเลยทุลุก็ตุ๊ดเบริโก้ให้กันเลยเสียจิมนี่เนี่ยง่าวหวังกูซะเอรีลูกบอกเลยยาตุ๊ดเบริก็แสดงทุกการหวังกูจับมาเลย เจ้าเนี่ยดูเรื่องเลยสัจจุริทบิโยโจเกตุเลมีเจ้าเนี่ยทุเรศังเนี่ยยังการนิลัยไปเลยแต่พ่อมาดูเรื่องอาเก่าโจยเนี่ยสัจจุริเปียกาอนาคตลุยตัวจามารอเลยเจ้าเนี่ยท่าลาบิโยเอเยชิเชเนลูกาเจ้าก็เลี้ยงโจกาเจ้าแคบิโยพนาบเอาเลยยาเจ้าเนี่ยจีดกาเมียจีเรามาทว่าลาบิโย เจ้าก็หุ่ยแต่ผู้ยีลาบารอเร่เจ้าเลยทูเจ้าเนี่ยจีกูแต่อีเนี่ยพี่ชายเลยยาเจ้าเนี่ยจีอนาคตลุยตัวบีอ่ะยังเกิดตัวบารอเร่ทูเอเทม่าน้องเธอลุดียากาตูมวยท้าเลยตีเอ็ดสิริกูขอบีอ่ะใจใครเปลี่ยนเลยเดี๋ยวจะก็เนสุริกูสิขอบีอ่ะยังใจใครเลยยาเนสุริเย่ด่าเลยแล้วน่าดีจ้าตีเอ็ดสิริเอเย่เนี่ยบีอ่ะขู่มวยด้วยเพื่อตัวจาวารีเดี๋ยวจะก็เก้ขมยารูปจีน่ากูมีละ เจ้าปีน่าเนเน่เปียไหมมีจีสันเอริลูสูบีแล้วก็หุยยานายาอันนี้อยากคุ้มเงินทุนลาบีอ่ะแต่พะลูเรโก้ใช้แค่ตัวเลยเฮ้จ้ามาพี่นายไปรู้มาพี่นายจ้าเจ้าปีน่าตีมัวไปสิดีเจ้าเจ้าเย่จ้าจะเท่าสักกูนั่นเนี่ยมีจีเอริลูสูก้าแล้วจะพะกูมือว่ามีก้าช่วยกูสั่งจะไล่เจ้าจะพะมาลูเรก้าเลยปีน่าสั่งทงยาโรลูตีซาปิวเตมีนูนียาบาร์เลยตีซาเย่จ้าสักก้า เชื่อเล่าปังโนกุมมุนดอยาตัวเอลูลูพี่บีอ่ะน่าจะมุ่งเนื้อตัวอ๋อเห็นนี่บาร์เอริจิมาตีซาชิโก้กางเกงมาไม่คลีตัวซาโจลีบอยก้าตีซาโก้สเนปจีบาร์เอเคลื่อนกันเลยทูไม่คลีเย่กางเกงซาโจ้กับเจ้าชายยากางเกงบอมาทูไม่คลีเจ้าจาลาเร่เคลื่อนก้าเป็นบอมาเส้นหาบีอ่ะจะพามาลูเรโก้จีก้าตีซาโก้จะจอดตัดที่กางนี่บาร์ละงาโก้สุราตีดีจริงเนี่ยยังยังจาระอันอ๋อบะเคลื่อน ตัวกูเลือกไปเลยปะจะเนี่ยตัวเราไปเชียงรายทำไมกูมาที่พี่น้าชิมะกูมาที่เย่แค่นั้นเลยทบยามะจีเนี่ยกูเอวิลูสูกาเดี๋ยวจะเกิดตัวเลือกไปอ๋อแล้วกูเชื่อใจนายยาจะพามาเอาเรื่องสิอารีเชื่อใจเลือกเย่ของจะจีบพี่กาไปกูตัวเรื่องสิจารหาวารอเร่เดี๋ยวจะก้ามีเหตุผลอะไรปมยังนี่บ้างล่ะจะขาดอะไรตีไปเนาะมาเข้าป่าวกูเป็นยามยินโลรู้ตัวเราทิ้งช่องโลยายเลยหูมาอากูลาอุจิละ ฮะแล้วคุณลุงนี่ยังได้บ้างล่ะไม่รู้จะจ่ายเลยเอร่าตัวอย่างเรื่องนั้นลูกเขาเรียกกูเอรีเอาเนื้อกล่องนี่เงี้ยน่ารู้ไหมจริงเนี่ยเอรีลูกพี่เขาไม่ใช่ดีมีเรื่องท้าทายอยู่จะขนาดจุ้ยยามจะเอาเราจะตัวมาเลยเดี๋ยวจ่ายเลยกูเอาบ้างน้องไม่สบายชอบจะนายก็มุ่งย้อนสาวเนี่ยกูโชคดีอ่ะตาจุ้ยเลยยารู้เลยเขียนเรื่องเนี่ยซาจูบุตรมีอ่ะย้อนสาวเนี่ยกูลูกไปเลยบารู้เลยโอเควะเชนสายสิยาลินที่สายตาทาร์เร่ ตัวอย่างเรื่องที่นาบีน่าสุเร่กามิยาสแลนดิการ์ดที่มาเรียบิสมาวิเช่นาซิบิเกจาร์เร่ปรีดเดมยาอันลงกุเล่ทูเวจิสุตินชิวาเรเช่